ໜຸ່ມຂະເໝນຄົນເນີ້ຍ ເອົາໄຂ່ໄປໃຫ້ມັນກິນແດ່ ເບິ່ງມັນເຫົ່າມັນຫອນ ບໍ່ຢຸດບໍ່ເຊົາເລີຍ. ໂທ້ຍ ໄອ້ເຫ້ຍ ຍັງກ້າອອກຂ່າວເນາະ ບອກວ່າອະໄລ ລູກໂດນັລ ທຣຳ ມາຫຍຸ້ງລະຫວ່າງໄອ້ສົງຄາມໄທກັບກຳປູເຈຍ. ຖ້າມຶງໝັ້ນໃຈວ່າໄມ່ໃຫ້ຄົນໂດນັລ ທຣຳ ໄມ່ໃຫ້ຫຍຸ້ງອະ ມຶງໝັ້ນໃຈ ມຶງຢ່າໃຊ້ຂອງເຂົາຊິ. ເຄື່ອງບິນ F-16 ນະ ອະໄລທີ່ມຶງຊື້ມາຈາກສະຫະລັດນະ ມຶງໄມ່ຕ້ອງໃຊ້. ຖ້າມຶງໝັ້ນໃຈນັ້ນ ໄອ້ເຫ້ຍ ໄອ້ຊິບຫາຍ ໄອ້ພວກສັນດານໂຈນຢ່າງພວກມຶງນີ້ ໄອ້ໄທສະຫຍາມ ໄອ້ແມ່ເຢັດ. ໂອ້ຍ ຖ້າເປັນກູນີ້ນະ ເຂື່ອນນ້ຳມຶງນີ້ລຽບຮ້ອຍເລີຍ ກູໃຫ້ມຶງຕາຍທັງປະເທດເລີຍ ໄອ້ຊິບຫາຍ ໄອ້ແມ່ເຢັດ. ຄົນຢ່າງມຶງນີ້ໄມ່ສົມຄວນຢູ່ໃນໂລກນີ້ຫຼອກ ມຶງໄມ່ຕ້ອງມີດ້ວຍຊ້ຳ ໄອ້ພວກສັນດານໂຈນຢ່າງພວກມຶງນີ້. ໂທ້ຍ. ໜຸ່ມຂະເໝນເດືອດ ຄົນໄທ ແນ່ໃຈນະວ່າໄມ່ໃຫ້ທຳເຂົ້າມາກ່ຽວ ຖ້າເກັ່ງຈິງຢ່າໃຊ້ຂອງເຂົາ ໄມ່ວ່າຈະເປັນ F-16 ທຸກຢ່າງທີ່ຊື້ມາຈາກເຂົາ. ສະຫວັດດີ ສະບາຍດີພໍ່ແມ່ພີ່ນ້ອງຝັ່ງໄທຝັ່ງລາວນະຄັບຜົມ. ສະຫວັດດີ FC ທຸກທ່ານນະຄັບ. ວັນນີ້ກໍມາຢູ່ໃນຊ່ອງບ່າວລຳ Channel ເຊັ່ນເກົ່າເຊັ່ນເຄີຍນະຄັບຜົມ. ລ່າສຸດພີ່ນ້ອງ ໜຸ່ມຂະເໝນເດືອດນະຄັບ ເດືອດຄົນໄທ. ເພາະວ່າຫຍັງນະຄັບ? ເພິ່ນວ່າເພິ່ນບໍ່ພໍໃຈທີ່ພໍ່ແມ່ພີ່ນ້ອງຊາວໄທຫ້າມບໍ່ໃຫ້ທຳເນາະ ເຂົ້າມາຫຍຸ້ງເລື່ອງນີ້ ເພາະວ່າມັນເປັນເລື່ອງລະຫວ່າງສອງປະເທດ ລະຫວ່າງປະເທດໄທກັບປະເທດຂະເໝນ ແລ້ວເພິ່ນບໍ່ພໍໃຈ. ເພາະວ່າຫຍັງທີ່ບໍ່ພໍໃຈ? ຄືທີ່ບໍ່ພໍໃຈເພາະວ່າຄົນໄທນະຄັບ ພໍ່ແມ່ພີ່ນ້ອງຊາວໄທນີ້ແຫຼະ ເອົາ F-16 ນະຄັບ F-16 ທີ່ວ່າຊື້ນະຄັບ ຊື້ມາຈາກອາເມລິການະຄັບ ຫຼືວ່າທຳນັ້ນແຫຼະຄັບຜົມເນາະ ແລະ ເພິ່ນວ່າຖ້າວ່າແນ່ຈິງ ຫຼືວ່າເກັ່ງຈິງ ຢ່າເອົາມາໃຊ້ ເພິ່ນວ່າ ຖ້າວ່າເກັ່ງຈິງ ຢ່າເອົາມາໃຊ້. ນັ້ນສະແດງວ່າເຂົາຢ້ານ ພີ່ນ້ອງ ເຂົາຢ້ານ ຊາວຂະເໝນເນີ້ຍຢ້ານ ຢ້ານ F-16 ຂອງພໍ່ແມ່ພີ່ນ້ອງຊາວໄທ ເພາະທີ່ຜ່ານມານະຄັບ ຊາວຂະເໝນເຫັນຜົນງານຂອງ F-16 ເຫັນລິດເດດຂອງ F-16 ຂອງພໍ່ແມ່ພີ່ນ້ອງຊາວໄທ ເຮັດໃຫ້ຊາວຂະເໝນເນີ້ຍຢ້ານ ຢ້ານ ເພາະວ່າທີ່ຜ່ານມາເນາະ ເຫັນຜົນງານທີ່ວ່າໄປໂຍນໄຂ່ໃສ່ຄາສິໂນຂອງກຸ່ມສະແກມເມີ ແລະ ຖານຕ່າງໆຂອງທະຫານຂະເໝນ ເຮັດໃຫ້ຊາວຂະເໝນຕອນນີ້ເລີ່ມສັ່ນຄອນໃນເລື່ອງຂອງ F-16 ແລະ ຕອນນີ້ນະຄັບ ກໍຄືມີໃນເລື່ອງຂອງທຳນະຄັບເນາະ ທຳ ໂດນັລ ທຳ ອະໄລສັກຢ່າງນັ້ນແຫຼະຄັບ ບ່າວລຳກໍລຽກບໍ່ຖືກພີ່ນ້ອງເນາະ ເຂົ້າມາແບບຢາກໃຫ້ຕັ້ງໂຕະເຈລະຈາເນາະ ແລະ ທາງນາຍົກລັດຖະມົນຕີນະຄັບເນາະ ຂອງປະເທດໄທກໍຄືທ່ານອະນຸທິນເນາະ ກະປະຕິເສດວ່າບໍ່ມີການເຈລະຈາເກີດຂຶ້ນ. ເພາະວ່າຫຍັງ? ເພາະວ່າທີ່ຜ່ານມາລອບແລກກໍຄືມີການເຈລະຈາ ແລະ ກໍມີການຢຸດການປະທະກັນໄປຄັ້ງໜຶ່ງແລ້ວ ແຕ່ວ່າຊາວຂະເໝນກະບໍ່ປະຕິບັດຕາມກົດທີ່ໄດ້ມີການເຊັນສັນຍາໄວ້. ທາງລັດຖະບານໄທກໍເລີຍປະຕິເສດເນາະ ປະຕິເສດບໍ່ເຈລະຈາ ແລະ ຫ້າມທຳ ໂດນັລ ທຳ ຫຍັງສັກຢ່າງນະຄັບເນາະ ຫ້າມບໍ່ໃຫ້ເຂົ້າມາກ່ຽວຂ້ອງນະຄັບ ຫ້າມບໍ່ໃຫ້ມາກ່ຽວຂ້ອງ ແລະ ໜຸ່ມຂະເໝນຄົນນີ້ໄດ້ຍິນກໍເລີຍບໍ່ພໍໃຈນະຄັບ ບໍ່ພໍໃຈພໍ່ແມ່ພີ່ນ້ອງຊາວໄທທີ່ບໍ່ໃຫ້ໂດນັລ ທຳ ນະຄັບ ເຂົ້າມາຫຍຸ້ງເລື່ອງນີ້ ເພາະວ່າຫຍັງນະຄັບ? ເພາະວ່າເຂົາລຽກຮ້ອງເນາະ ລຽກຮ້ອງຢາກໃຫ້ໂດນັລ ທຳ ຫຍັງສັກຢ່າງນະຄັບ ບ່າວລຳລຽກບໍ່ຖືກນະພີ່ນ້ອງ ພິມເຂົ້າມາບອກບ່າວລຳນະຄັບເນາະ ແລ້ວຢາກໃຫ້ເຂົານະ ນະຄັບ ຢາກໃຫ້ໂດນັລ ທຳ ມາເປັນຜູ້ໄກ່ເກ່ຍໃຫ້ນະຄັບ ມາເປັນຜູ້ໄກ່ເກ່ຍໃຫ້ ມາເປັນຜູ້ຕົກລົງໃຫ້ວ່າສອງຝ່າຍເນີ້ຍນະຄັບ ຢຸດການປະທະ ແລະ ຢາກໃຫ້ທາງໂດນັລ ທຳ ນະຄັບ ມານະຄັບ ຊີ້ແຈງທີ່ວ່າໃນເລື່ອງຂອງຊາຍແດນ ພີ່ນ້ອງ ນີ້ແຫຼະທີ່ຊາວຂະເໝນຕອນນີ້ຕ້ອງການນະຄັບ. ເພາະວ່າຫຍັງ? ກໍຄືບໍ່ວ່າຊິເປັນການປະທະນະຄັບ ປະທະ ແລະ ຊາວຂະເໝນກໍຮູ້ດີຮູ້ຊັດແລ້ວວ່າ ຕໍ່ໃຫ້ປະທະສ່ຳໃດກໍບໍ່ສາມາດທີ່ຈະເອົາຊະນະທາງປະເທດໄທໄດ້ນະຄັບ. ເຂົາກໍເລີຍຮຽກຮ້ອງຫາຕົວຊ່ວຍ ແລະ ໜຸ່ມຂະເໝນຄົນນີ້ນະຄັບ ກໍເລີຍເວົ້າອອກວ່າ ຖ້າວ່າເກັ່ງຈິງ ຖ້າວ່າແນ່ຈິງ ຫ້າມໃຊ້ຂອງອາເມລິກາ ຫຼືວ່າຂອງໂດນັລ ທຣຳຫັ້ນລະຄັບຜົມ ທີ່ວ່າມີການຊື້ຂາຍກັນເນາະ ກໍຄື F-16 ແລ້ວກະມີຫຼາຍໆຢ່າງນະຄັບ ຫ້າມບໍ່ໃຫ້ໃຊ້ ເພາະວ່າຊາວຂະເໝນຢ້ານ ພີ່ນ້ອງ ຢ້ານໂຕນີ້ນະຄັບ ຫ້າມບໍ່ໃຫ້ໃຊ້ ແລະເພິ່ນວ່າຖ້າເປັນເພິ່ນນະ ພີ່ນ້ອງ ເພິ່ນບອກວ່າ ຊິອີ່ຫຍັງໄປລະເບີດເຂື່ອນທີ່ວ່າຊາວຂະເໝນນະເພັ່ງເລັງກັນໃສ່ຕອນນີ້ລະພີ່ນ້ອງນະຄັບ ເຂື່ອນຕົງນັ້ນແລ້ວໃຫ້ນ້ຳເນີ້ຍມາຖ້ວມປະເທດໄທ ເພິ່ນວ່າພີ່ນ້ອງ. ໂອ້ຍ ຄິດໄດ້ຈັ່ງໃດ ຍິງຮອດບໍ່ດານະຄັບ ຍິງຮອດບໍ່ດາ ແລະຖ້າວ່າມີການຍິງຂຶ້ນມາ ຄິດຕິວ່າເຂົາບໍ່ມີແນວປ້ອງກັນ ເຂົາບໍ່ໄດ້ໂງ່ຂະໜາດນັ້ນນະ ເຂົາບໍ່ໄດ້ໂງ່ຂະໜາດນັ້ນ ເຂົາຍິ່ງປ້ອງກັນຢ່າງດີ ເພາະວ່າຫຍັງ ໂຕນີ້ມັນເປັນໄພຕໍ່ປະເທດເຂົານະ ຖ້າສົມມຸດວ່າມັນມີການແບບແຕກເນາະ ຫຼືວ່າເຂື່ອນແຕກຂຶ້ນມານະ ນ້ຳຕົງນັ້ນນະ ມັນຕ້ອງໄປຖ້ວມປະເທດເຂົາ ສະນັ້ນແລ້ວເຂົາຕ້ອງມີແນວປ້ອງກັນໄວ້ຢູ່ແລ້ວ. ຄວາມຄິດຂອງຂະເໝນເນີ້ຍບໍ່ຈະເລີນເລີຍນະ ແບບຄວາມຄິດຂອງຂະເໝນເນີ້ຍ ຄືລ່າຊ້າໄປທຸກຢ່າງ ຄືທຸກຢ່າງນະ ເຂົາສ້າງຂຶ້ນມານະ ເຂົາລອບຄອບໝົດແລ້ວ ຂະເໝນນະ. ຄືຕອນນີ້ຊາວຂະເໝນນະຄັບ ແບບຕັ້ງມົກຕັ້ງໃຈ ແບບເພັ່ງເລັງໄປໃສ່ເຂື່ອນຕົງນັ້ນພີ່ນ້ອງ ຄືຫວັງວ່າຢາກໃຫ້ນ້ຳເຂື່ອນຕົງນັ້ນນະ ຖ້າເຂື່ອນຕົງນັ້ນແຕກຂຶ້ນມານະພີ່ນ້ອງ ນ້ຳຕົງນັ້ນກໍຕ້ອງໄຫຼມາຖ້ວມປະເທດໄທ ແລະໂຕນີ້ຄືຈຸດໝາຍໃໝ່ຂອງຊາວຂະເໝນທີ່ວ່າຈະເຮັດນະຄັບ ຈະເຮັດໃສ່ປະເທດໄທ ແລະຕອນນີ້ນະຄັບ ກໍຄືມີການທີ່ແບບວ່າເຄື່ອນຍ້າຍນະຄັບ ເຄື່ອນຍ້າຍອີ່ຫຍັງນະ ທີ່ວ່າຍິງໄກອີ່ຫຍັງ ບ່າວລຳກໍລືມຊື່ຊະນະຄັບ ນັ້ນແຫຼະ ທີ່ເຂົາຈະເອົາຕົງນັ້ນນະ ຈະເອົາຕົງນັ້ນນະພີ່ນ້ອງ ມາລະເບີດເຂື່ອນຂອງພໍ່ແມ່ພີ່ນ້ອງຊາວໄທ ແລະຫວັງວ່າໃຫ້ນ້ຳໃນເຂື່ອນຕົງນັ້ນນະພີ່ນ້ອງ ຜຸລະເບີດອອກມານະຄັບ ມາຖ້ວມປະເທດໄທ. ນີ້ແຫຼະຄືຈຸດໝາຍໃໝ່ຂອງຊາວຂະເໝນ ເພາະວ່າຫຍັງ ເພາະວ່າຖ້າຊິເຮັດໃສ່ທາງທະຫານ ຖ້າຊິເຮັດໃສ່ທາງທະຫານກໍເຮັດບໍ່ໄດ້ລະ ບໍ່ມີປັນຍາລະ ເບິດປັນຍາ ເຂົາກໍເລີຍປ່ຽນແຜນໃໝ່ ປ່ຽນແຜນໃໝ່ ທີ່ຈະປ່ຽນເປົ້າໝາຍໃໝ່ ເປົ້າໝາຍຫຼິ້ນງານກໍຄືໃນເລື່ອງຂອງເຂື່ອນຕອນນີ້ນະຄັບຜົມ. ໂອ້ໂຫ ພີ່ນ້ອງ ຟັງໜຸ່ມຂະເໝນຄົນນີ້ເວົ້າ ໂອ້ ມີທັງການຖົຍນ້ຳລາຍ ມີທັງການເວົ້າ ມີທັງການດ່າ ມີແຕ່ຄຳຫຍາບໆ ນີ້ຕິ ນິໄສທັດຂອງຊາວຂະເໝນ. ໂອ້ ບ່າວລຳເຫັນເນີ້ຍ ຄືຮັບບໍ່ໄດ້ເລີຍນະພີ່ນ້ອງ. ພີ່ນ້ອງຜູ້ໃດຮັບໄດ້ແບບນີ້ນະ ບໍ່ມີນະ ບ່າວລຳເຊື່ອເລີຍວ່າບໍ່ມີຜູ້ໃດຮັບໄດ້ກັບພຶດຕິກຳຂອງຊາວຂະເໝນຄົນນີ້ພີ່ນ້ອງ ຄືທັງເວົ້າ ທັງຖົຍນ້ຳລາຍ ທັງດ່າ ທັງສຳມະປີຮູບຜຶກ ກໍຄືຕາມພາສາຂອງຄົນຂະເໝນຫັ້ນລະພີ່ນ້ອງນະ ຕາມພາສາຄົນຂະເໝນຫັ້ນລະ ທີ່ວ່າມີການດ່າ ມີການຖົຍນ້ຳລາຍ ມີການສຳມະປີຮູບຜຶກ. ພີ່ນ້ອງເບິ່ງແລ້ວຄິດເຫັນກັນແບບໃດນະ ສາມາດຄອມເມັນກັນເຂົ້າມາໄດ້ນະຄັບ. ສ່ວນພຶດຕິກຳຂອງໜຸ່ມຂະເໝນຄົນນີ້ນະ ຄືບ່າວລຳເນີ້ຍ ຢາກໃຫ້ພີ່ນ້ອງ ຢາກໃຫ້ທາງທະຫານພີ່ນ້ອງຊາວໄທເນີ້ຍ ເອົາໄຂ່ໄປໃຫ້ມັນກິນແດ່. ເບິ່ງທ່າທາງມັນເຫົ່າມັນຫອນ ກໍຊົງມັນຊິຫິວຫັ້ນນະ ເອົາໄຂ່ໄປໃຫ້ມັນກິນແດ່ພີ່ນ້ອງນະ. ໜຸ່ມຂະເໝນຄົນເນີ້ຍ ເອົາໄຂ່ໄປໃຫ້ມັນກິນແດ່ ເບິ່ງມັນເຫົ່າມັນຫອນ ບໍ່ຢຸດບໍ່ເຊົາເລີຍນະ. ເບິ່ງມັນນະ ຄືຊົງຊິໄອ້ນັ້ນແຮງລະ ໂກດແຄ້ນພໍ່ແມ່ພີ່ນ້ອງຊາວໄທຫຼາຍນະ ເບິ່ງເຂົານະ. ພີ່ນ້ອງ ຝາກເອົາໄຂ່ໄປໃຫ້ມັນກິນແດ່ ບາງທີມັນຫາຍຫິວ ມັນຈັ່ງຊິໄດ້ເຫົ່າ ຊິໄດ້ເຊົາເຫົ່າເຊົາຫອນ. ເບິ່ງແດ່ພີ່ນ້ອງ ເບິ່ງມັນແດ່ນະຄັບນະ ກັບພຶດຕິກຳຂອງໜຸ່ມຂະເໝນຄົນນີ້ນະຄັບ ພີ່ນ້ອງເບິ່ງແລ້ວນະຄັບ ຄິດເຫັນກັນແບບໃດ ກໍສາມາດຄອມເມັນກັນເຂົ້າມາໄດ້ນະຄັບຜົມນະ ກັບໜຸ່ມຂະເໝນຄົນນີ້ນະຄັບ ພີ່ນ້ອງນະຄັບ. ສຳລັບຄລິບນີ້ນະຄັບຜົມ ບ່າວລຳກໍຈະຂໍຝາກໄວ້ພຽງແຄ່ນີ້ເດີນະຄັບຜົມ. ຂໍຂອບຄຸນພໍ່ແມ່ພີ່ນ້ອງຝັ່ງໄທຝັ່ງລາວນະຄັບຜົມ ທີ່ຕິດຕາມຮັບຊົມຄລິບນະຄັບ. ສຳລັບຄລິບນີ້ນະຄັບຜົມ ບ່າວລຳກໍຈະຂໍຝາກໄວ້ພຽງແຄ່ນີ້ເດີ. ຂໍຂອບຄຸນຄັບຜົມ.